حيزايل اركبك لك وجهت الله. ملا اسمعني، نين تبقس والشارع اركب نميت. انت ما قل مفرور اللي كان، بل حاز ولد. ሓንቱ፣ ረኽባውና ኣመይ ትስምዒ። እላ ኣካን፣ እላ ኣካን ኣምናት። ይረኽቡና ድያ ኩሉ ርእሱ። ህቶም ዘመን እላ ሓቆ ገይሰው ዓዲ ግላ ኣብሎት። ኣመለካ ወንሰር ኣታፈ ኣላ ወሌህ መስከብት። ሳክባ መታት ላካን። ገለ ምርኤኩም። ያ ረቢ፣ እንታይ ረቢ። ወዛህራ ሕውድ ብዙሕ ብተየለተኩም። ሙሳ ሻባይ መጠዋ። ዛህራ፣ ዛህራ በል ኸበር እሉ የልኮኪ። በድ ወላ ሓተ ይተእምር። وفجر كما عملنا نقبل. ولا كرام من مال. أنا يعير بلا كلك، يعير. رسمي وشعبي. قصة شعبان. بس تعبان، مالك تعبان. ይኸው መጻኩም። አዘ ምን ይዘ መስለኩም? እለ ተዓይረና ህሌት ላሊት። ወሕነ ህዲ ብጽልመት ናወቅየ ልቡ። አዘ እንዳን ሐዘ ዓድና ንዒር። ክበለና። አነ ወጀዳል እግል ንዒር ምስልኩም ኢኮን። አካን ውቅል እንዳ ሐሬና ዲበ እብ ተርተረት ግን ንስከብቱ። ምን አመራ በረት ናይ እሳት እንርኤ ወክርን እንሳምዕ ካነ ሐዜ። ፈጅር ህዬ ኖስኩም አማትና ትወዱ። خلاص، أنا ምስልኩም እግል እትረፍቱ። ላላ፣ ላላ። እንተ ይተርፍ ግልሚ እምበላመ ሐዚለ ከደን። ላመ መዲነት ደልት ሐዜ። እንተ ፈጅር መዲነት ግልቲ ጊስቱ። ገረመት። ከላስ ሰለሞን እንቱም ምሳዕዳ። ዒሮ እንቱም። አወል አካን ሐተ በስ ምን ሳምዖና ሰናዕ። እለ እንቱም እዘ ምን ማለ እብ ሰፍራኩም ወእብ ጽምእኩም እትሊ ከደን በዘን ሐድገኩም። አፎ ምስል ይንተርበብ ከማነ ሐቆሃ ይንሐዘ። እለ ይትገበብ የባሪ። እዴነ ብራቃ ክል እንደ ከበብና ግን ኤርዓት እለ ሰኔት ይኮን በስ። ሕነ ባይታ ናይ ሐታ ምዕል ሐቲ ትወዴና። አሚላ ተማም ማሻአላ ምን አርዛቃት ናይ ከደን ምኑ እንሸምጥጥ ውዕላም ሕነ። ፍጅር ህዬ ወንትዓወት ከነዓይርቱ ወኖስኩም ነብረው ነደ ዲብና። ባይዳ ማኑቱ። ድርትማ ግድም ክህለቱም ይለ። ህታንማ ዮም ካልእ ዓመላ እንተ ነብረ እንደ ይልርእያ ወማይ። አዘ እንቱም ወቅት እንደ ይትነስኦ ዒሮ። ወሕነ ኢንሻአላ እንተዓወትና ብዓውተ መጽእኩ። አወል ኢንሻአላ ርሕማን ልስዴኩም ይኸው። አሚን። ሕነ ኖስ ለማዒር ለቤት እምብሉ ህሌና ኢኮን ላመ እንስ ህልው ጋል። ኖስ ላመ እንስ ለሽፍር ጣንሐና እቲ ይመስለኒ። ገለ ላልም በፈግር ወገለ ጸባብ ገይስ እሙር ኢኮን። አዘ ሄኒ ረቢ ልስዴኩም በስ። ሕነ ንዒር። መርሐባ። ሰለሞ። ወከለ እንትን። አዮ። ጀዳል። ጠና ጠና። አላ ሙሳ። ሻባህ ክትጥበጥ ተሳልካ። ሙሳ ብላሽ ነፍሳካ። ዒር በዒር። ኩሉ ኩሉ። አሰሪያ ይተቅራጽ ውላት አና። እትልት ከደን። መታሐዘ መጸ። ሚጣት ወልደትን እንዲኮን። ስጋ ጠብዒ አምረት ይለት። ሻባይ። ልብለ ማርሐዩ ባግል ጊስቱ። አና ዐጀ ምን ዓይሪ ለበስሌታት ነፈዐና። ብስምላህ ወቀተል ወላ። ዓመና። ኦ፣ ዓመና፣ ደሓን በዓል። መርሓባ ኪዳይ። ደሓን ማይ ይዓይረለይ እኮ። እቲ ምን ህለከ ደሓን ካቱ? ለወቀይ እግሉ ፍሩዕ ኣልከ እንዳተረሳዕካ፣ እንዴ ይትኣከብረና ወእንዴ ይትኣስረና። እግል ጥዒር ትሓዘለከ፣ ምትህደለከ። ዓምና፣ ወቀይ ልቲ ፍሩር ዐልከ ወቀይ ነፍዓት ብይኮን፣ አምዕል እብ ግዲድ አሰር አድሕድ እንዐንኮልል፣ ዐውተ ይኮን ወዕርፍ፣ መዓነት ቀደዳ፣ ወለ ታርፈት እለት ዮም መለይከ ምስልከ ለህለ ኖሱ ትደግም መግልከ። ስብሓንላህ፣ ምን ምስ ምን ኣይትሽፈግ፣ በኪታይ፣ ምትገብሌከ። አወል ለከረን እንተ ተአምረ፣ ወምን አካን ዲብ አካን ትጉዕዝ ዐልኩም። አዜ ህይ እንዴ ትወድሕ ግና፣ ወለ ድሪት እንዴ ተአስለና፣ እንዴ ጥዒር ትሓዘሌከ። ይፋልከ። መለይ ነሓርየ ይትፍናእ፣ ምን እለ ወኬን ህግየ አለብየይ፣ ለትትበህል በህልካ ተሌኮ ምን እለ ወኬን ይትሃገያ ከረቢ ፍራ። ስምዓኒ፣ እንተ ለዓድካ አየ ገይስ ምንከ ለአውድ፣ አየ ገይስ ምንከ ዓድከ፣ ሑድ ብዙሕ፣ እ? መለይ ዐጀ ይዐየርኮ ምን ገብእ፣ ለጋንየ ይሰክብ፣ ወህቶምመ ላሊ ከረበ ልትመየው እብለከ ህሌኮ። ዓድከ ሰብ መስከብ ሓድር፣ ሑድ ብዙሕ፣ አየ ርግዕስ ምንከ ለአውድ፣ ምትገብእ ሌከ በኪተ። ለገበይ ሐቆ ጸልመተ ጅኑን ሳክናቱ። ወአነ ህቱ ነውነ እኒ፣ ወኢመጽአኮሆም ምን ገብእ፣ ህቶምመ መስከብ በድሎ፣ ወአነ አትዐድወን እብለከ ለከረቢ ፍራ ሽወያ። ዮም ደሓን ይህሌከ፣ ኦኩም ሳክራን ምን ቅሽን ዲብ ቅሽን ተዐዴከ፣ እ? ምትገብእ ሌከ ደሓን ካቱ? ጠልቀኒ ምተውደኒ ዲብ ሕዬ፣ በኪታይ ከምሰል ከማል ጸሪ ገማትትኒ፣ በኪታይ ሸሪፍ ነዲፍቱ፣ እብ ሸዐብ ስሙ ያቱ፣ ሰምዕ ሌከ፣ ከምሰልከ ዲብ ስርቅ ወዲብ አድባዳይ ኢትረከብኒ፣ በኪታይ ሸሪፍ ነዲፍ ዕንክሎለ ክም ማይ አስበሕቱ። ወመን ትርስሖ ክም ማይ ሐሮት እብለከ ሌከ፣ አፍመኒ፣ ኢትዓይር ህሌከ፣ መን ትርስሖ ክም ማይ ሐሮት፣ ታገ። መለ ነፍስ አምር፣ ኦሮተ ከነፍስ ለአምር፣ ኦሮተ ከርሑ ለአምር፣ ኦሮተ ከጸንዐቱ ለቆቀል፣ ፈንጉሕ እለ ነፍስ ሕሳብ ብባክ ረብል ዓለሚን። ልብ ከረ ምን ተሀሌ። ከእንተ በከ እብ አማን ሰክራን ህሌክ፣ እብ አማን ሰክራን ህሌክ። እንዲ ኢኮን ምን ምዶል በኪታይ ምስሌ ልትፋረድ። ሰክራን ሌጠ ህሌከ በስ። በኪታይ ሰክራን ኢኮን ወመናይ። ሳክር ለሀላ ርሑ ለአምር። ጠበርካሁ ከላስ። በጠርከ ምኑ ዐረዮተ አቤከ። አሰሩስ እንደ ዐልኮ አማቶ። አካል በነ ጥረት ጋበት ቀውየት ዲቤ። ኖስ ወልዋለት ወለአዳም ይፈረኮ አነ። ኦ፣ ሻባይ፣ እምካ ጋራ፣ እምካ እንታተ ዖራ። አፋ ሃይ ትብል ሕልቤ፣ ሆይ ተአዝማ። እበለ ከይደ አለ አመ። ለአቀበል ለይመስለኒ። አደ ቀናጠን ዐድ ነጊስ። ወአነ ነብረ ወበሊት ነነሰኮ፣ እብ እግል አቅብሎቱ። አደ ወለም እንረክቡማ፣ ለአቀብል ነይመስለኒ። አሃ። እብዴ ነብራቃ ኮ ዐድ ንዒር። አነ ለቤት ብራቃ፣ እምበል ሻባይ ኩሉ ኩሉ ግልእታ ኢኮ ይጸብጠኒ። ክን ይኮን አመቶ። በዲር አድሐ ምስሉ ዕላም ዐና። አደ እንት ክመጠ ክስዕ እንዲኮ፣ አድሐ ምስል ያወል ዐላ። አደ እግል ምን ሰዓላት አምረ አመቶ። እግል ዐድ ይትብሌ ስብል ሀርብ አላ። እም ሀየ በልሱ ሌኮ። ያሬት ቅድረቶ ረከብኮ። ወልየ ሻባይ ምከሬ ኮብኑ። ምብላስ ኢኮን፣ ህምቦ ዴኩ። ያ ረቢ እንተ ሕጀቦ ዕቀብ ኢሐሰብካ። አበ አመቶ፣ ደዓው ደይግሉ፣ ሐተ ለገብእ አለቡ። ሰምዒኒ ሌኪ፣ አደ ቀናጠን ዐድ ንዒር፣ ወአነ ሐሬታን ነብረ ወበለሊት እነሲ፣ ውባ ቃብሉ ወምስሉ ግልት መየቱ፣ ኢትሻቀል እንቲ። ክና እንደ ልስዔ፣ እባሃ ተዐርዩ። አክል ለርኤና ተገብከ የክ ብሰዓ ይወድሃላ። ምን የልስዐ አመቶ? አደ እክን ክም ረአስዑ ያለ እንዲኮ፣ በዲር ምስል ዕላም ዐና። አምር ሌኮ ዴማ አካን ህለ ዲበ እሳት ነቀር ሐገል ጥንሐኒቱ። ሰምዒኒ ሌኪ፣ እንቲ ኢትሻቀል በስ ደዓው ደይግሉ አመቶ። አሃ። ዕምር ካልእ ጸወልወል ሙሳ። እንተ ምን ህሌካ ረከብናሁ እንዲ ኢኮን፣ ዳርካ ወዓድካ እንደ ሐደግካ፣ እለ እንተ አሰሩ እንደ ተዐንኮል፣ እለ እንተ ትወድየ ህሌካ፣ አካን ሕውትነት ለእምር ሌጠ ወድየ ሕልቤ። አነ ዋጅብየት ልወደ ሌካ አመቶ። ቀናጥ ዲብና። ቀናጥና ሕልቤ። አሃ። ቅበለ ዲብና። መለይ፣ ፍቅር ምኝ ብለከ ሌክ። ጊስ ምኝ ብለከ ሌክ። ጊስ ምኝ። ስማዕ፣ በኪታይ ዲብ ምድሩ ወዲብ ሰቡ ወዲብ ሸረፉ ኢትትሃገ ለቤሊ ምንቱ? ሰምዕ ሌካ፣ በኪታይ ሸሪፍ ነዲፍቱ፣ ከምሰልከ እግል ፈትወ እየ፣ ምድሩ ወሸረፉ ኢለዘበኒ። ስማዕኒ በኪታይ፣ እሱ ምድሩ እሱ ዳመርቱ እግል ትትሃገ ሌካ፣ ሀ? ዱሄደ ሄሱ አርትከ እዝቡይቱ፣ ወላ ገታክፋኒ ትትሃገ ሌካ። እለ ተርፈተከ ቃለት፣ ሀ? ግሬካቱ። ጊስ ምኝ፣ ጊስ ምኝ። እለ ወቅተ ወሰዓተ ክም ተመት፣ ጽና፣ ጽና። እለ ወቅተ ወሰዓተ ክም ተመት እግል ንትሃገ ዲባቱ አነ ወእንተ። አበ በኪታይ። ሰምዕ ሌካ፣ ሀ? ሰምዕ ሌኩም ወቅተ ወሰዓተ ክም ተመት፣ አሽሀዱ አነ ላ ኢላሃ ኢለላህ ወአሽሀዱ አነ መሐመድ ረሱሉላህ። እግል አርኤካ ትወድ በዐለ ከጃ። አይሮ፣ ሀ? አይሮ ኬሞ። መዓይር ሌኮ፣ ሀ? ሕየሰኒ። እሉ ልትርህ ሌከ ማሉ ወማል ጸሩ እንደ ገማደዳ ሸረፍ አዳም ለህትኮ ገይስ። በኪታይ ገብረ አምሰለዩ፣ ሀ? ክንዲ ብዝን ብላይ ልስሕበኒ፣ ግናዘቱ ትስሓብ፣ ወላ ከም ትተረየካ ትወደል። ትርፋ ከልብ። ሰማዕከ ለክ? እንተ ሓግል ወሓግል፣ ሀ? ምን ሳፍራከ ከም ጸገብከ ወነዕረካ ከም ለበስከ፣ እናስ መስል ዲበ ህሌከ? ግን ርእየካቱ። ፈጅር ተዕል ሐሽካክ ማዕበልከ፣ እንደ አቅበልከ ዶየተ ሳምሐኒ ክትበለኒ። ሐሊበ፣ እሊ ናስ ትርኢ ሌከ፣ ምሎ ቀመጭጭ፣ እንደ ነገፍኮ አዳም ዋጅ አነ። ሀ? ብላይ ዐሌክ ሀለ፣ ክነ ግለ በለኒ ግለ፣ ጽበጥ ተብለከ። ኢሱ፣ አፍግሮ ርእየ ሐዜ። ትትፋሀሙ፣ ደሓን፣ ፈጅር ትትፋሀሙ። ይትፋሀሙኒ፣ ስማዕኒ፣ ይትፋሀሙ ብለከ ሌኩ። እት መንጋቸ ግለ ርእየ ሐዜ። እሊ ናስ፣ ጽበጥ ከፍገር ብለከ። ኢሱ። ሰራቅ ወሰራቅ፣ አነ ከምሰሌከ ሰራቅ የአናኒ፣ ጊስ እተ ጃንሆከ ስረቆ መነ፣ ሐሳይ ከልብ፣ ጠልቀኒ፣ ሰምዕ ለከ፣ እተ ጃንሆይከ ሐሶ መነ በዓል ደብር፣ በዓል አማን አማኑ ይሐድግ ወደብር አካኑ ይጠልቅ። እቱ አዜ ሕፎን ሀላ አብየ ዝቡይ። እንዲኮ ዶቢ ኢኮን። ግል ዘመኖቱ። ወላሂ ሙሳ ወልዬ፣ ረቢ ርፋዕ ምን ንበል። ሀ? ከምሰል እሊ ጅነ እሊ አሰር ባዲ በዴ፣ ረቢ ርእዮ ኢኮን። አዜ ስምዓኒ፣ ሐረ ከም ረከበት ክትፍትየኒቱ፣ ምስሌ ክትግበአቱ ልብል ሀላ፣ ወላ ከይተን ግላ ተሓርቃና ወዲ ሀላ። አላህ አብየ ዝቡይ፣ ከይተን ግላ ተሓርቃኩም ወዲ ሀላ። ፍትይ ተፈተያ። እንዲኮ ሻባይ ልምዶል አዶብ ገብአ። እንቱም ደዓው እግል መስኪን፣ ረቢ እግል ልሽፈዩ እንሻአላህ። ሕማም ኢልዳወት ከረ ዲቡ። ወላሂ ፍቲ ሰኔታ። ላኪን ነፈር እንተ ለትፈትዩ፣ መቃብል ፍቲከ ሐቀ ይወዳከ፣ እብ ሌጣ ተ ሙሰ በሌ። ህታ እንዴ ትረዴ በይኑ ፈቴ። ሹይ አስያይል ፍቲ ምን ተርእዩ እንዲኮን፣ እት ከደም ብራቁ በይኑ ፈቴ። ሐተ ደባዬ ተጣቀነ ታያቡካ። ደሓን፣ ደሓን አብየ ዝቡይ። እንቱም ኢትሕረቆ። ግል እለ ሳምን እላተ እንዲኢኮ፣ ሐሬታን ኖስ እግል ልምሸግ ምናቱ። ሀያ ንሙሳ ልቢ ቅነጥ ይጊስ። ኢኮ ዐመቶ። እንቲ ትትለይኒ። ነፈር ምንኩም ረአ ምን ገብእ፣ ኩሉ ርእሱ ጀፋና ይቀርብ። እለ እግል ተአሙረ። በይንካ ውትላሊ። ቅነጽ ሕልብየ። እተ ጀፈርካ እንደ ገብአኮ፣ ምን ረይም ርእዩካ አቀብል ሕልብየ። ቅነጽ። አት ገይስሌኪ። ሙሳ። አነ ምድር ላላ ሀላ። አየግሊ ሊግሱ። ይኸው፣ እለ ዐንኮኳ ለአሰሩ ስለ በልዲ እለ። ጋዝ ሰው ኢትግሶ ዲቡ ብለኩም እለ ይኳን። እየ። ኦ ብላ ሰለ እለት በልሰሌኩም ይኸው። ከላስ ልብደ ጥበው። ውላድኩም ይኮን ሕሾኩም። አነ ጸናሕ ልቤ። አቡካ ላቲ ደሐን ሳረቱ ሌት በስ። ኢኮ፣ ኢኮ ዐመቶ። አነ ገለ ጊስቱ። ወእንተ ትረፊ። ለነብረ ወለበለሊት እየሄቡ አነ ንግስኮ ምስሉ ገለት መይቱ። አይዋ። ከላስ ለም ገብረ ብርስ ዜታ። አሚን። ከሕልቢ፣ አሃ። አሚን። ነብረ እላታ። አሚን። ኸላስ። በስ፣ ኸላስ። አነ ንግስኮ ምስሉ ትመየ። አይዋ። ኸላስ። በስ ደምና ኸላስ። ኸላስ። አይ። ብርስ ዜታ። ድርት። ሀያነ ንበገስ። ንጊስ። ህዳይ ንእሽ ወገበይ ላለ ሐር ይበልስ ልብሎ። እትለ ላለ ለእለ ነስአነ ነንስአመነ ለገበይ። ሻፍሕ ወይ ሸፍግ ኢሌከ። ጸባብ ሐተ ዲበ እንደ ከርፈውነ ዶል ጸብጡነ ክፎ ግንውዴቱ። ደሐን ትድርት። እትሊ ከደን ዝያድ እሊ ለእግሉ ካልእ አመሌነ ግንግላ ኢኮኒ። ግድም ገበይነ ግነትሓጭራት። ምን ክሉ ወለዐል እንቲ ይትቀዲሩ። እለ እንቲ ምን አዜ ረእስየ ትብሌነ ህሌኪ። አንጎሕ ፈጅር አነ እትሊ ከደን እንደ ሐመምኪ ዲብዬ አነ ሚ እወዴ? በለ ሰይደ። እለን ከላ ሐዋ ምን አይ ዶል ይርኤክና? ሐድ ሐድ ይብል መሓዝ ደዓሪ ትራከብና። መሓረ ፋጥነ ክም ተሃጌተን የብሪ በቃንጣያ። ምን ዐድሓሀን ይርኤክናህን? አሰባየን ይርኤና ሐቆል ሀላታ። ላኢላሀ ኢለላህ መሐመድ ረሱሉላህ። ያ ጅማዐ፣ ሕነ ሚ ተልተህሌና? ምን ምሽክለት ዲብ ምሽክለት እንትከሬ። በዲር ናይ ከለ ድርት እምብል። አዜ ህይ እለን አዋልድ እለን ተላያህን? ወእም ድርት ህይ ሚ ቴለክ? እም ድርት ምግት ይበለን። እምበል ድርት መ ትብለን። ኖስ እንደ ዶከት ዲብየ ሴድያይ ሐጎልኮ። እንደ እንወድቅ ወንቀንጥ እትለ አካን ባጽሐና። አዜመ ቶም ክራር ህሌት። ሀላፍተ ትትሃጌ። ሴ መብላዕ ኢኮ ወሲቶ። እንቱም ህይ ከበር ምረከብኩም ገሌ። ገድም ሐብሬሀን ምን ኖሰን ትግባእ፣ ውላድ ዲቡ ሙያም ሀለው። ሕነ ዘገድም እብ እዴነ ብራቀ ሽፍር ኢነዐይር ቤለው። ሕናመ ህዬ ፈጅር ነብረ እንደ ጠባጥነ ግኒጊስ እቶም ቱ። ወሸብለለ ወጋምየ አስክ ሱግ ግንሳርሆም ቱ። ረቢ ለሕፈዞም። አዳም ለለቀድር ተ ለእግለ ወዴ። ቃድር ኖስ ልሕጀበን ወብሰላመተን ልብለሰን። አዳም እብ ሐዚ ልትረከብ። እት መርሕማን ኖሰ ልሕጀበን እንዲኢኮን፣ እተ በዲር አመ ተዕለት። አዜ ኖሱ ናይ ከልሓወ ወዳረት እቱ እኩይ ዲብነ ሀለ። ህተን ላተ ኢትትገለቦ ዲበን። ምን እሊ ሽፍር ኢረይመ። ረይማያ ምን ገብእ ትል እዱይ ቅሩብነ ልትማየያ። ኖሰ ሓዋ፣ አነ እብዴኮ እንዴ ትቤ ትተዕስ ህሌት። ዓቅበተ ወግአኮ እትሊ ኢትካሬት ትብል ህሌት። ክበት በደ ህሌት ግደ። ህተም እንደ ወዴት። በዲር አመቶ ሳቶ ተዐለ። ወድ ሚን አደም ህዬ እብ ዓቅቢት ኢልትዐቀብ ወእብ ሓዚ ኢልትረከብ። እለ ወዴክን ኢቲበላህ። አዜ ክመ እለ ቤለኪ፣ እሲት ህሌት ዲበ ሱግ አዳምነ ገብእ እንቲ ምስለ እግል ትጽንሒት። አናመ ህተ አካን ዳምነት ሐደግኮ እንዴ ቤልኮ፣ ራየ ክሩይ እት እንቱ እገይስ። እሲት ህኒ ምን እም ወለዐልተ፣ ሰኒ ፋርሰት። ከሰክ እግላ ንባጽሕ እሉ ኩሉ አግቡይ ናይ ዐድና ባይ አካን እግል ንሕለፎ ቱ። ገበይ ዲብዬ እዘመ ምነ ድርት። ገበይ ባዳው ሕብዔ፣ ሕውክ ጫብላይ ሰናቱ በዲር ዕሎማተ አምስሊ። ሐበት ተአፈርህ ለቤ። ዮም በስ ለእለ ወዴነ እንደ ወዴነ፣ ምን እለ ገበይ ናይ ዐድኩም እንደ ዐላዋጥነ ገበይ ናይ ሱግ እግል ንጽበጥ ቱ። ወመጦር ሱግ ምን ንመየን ኔዴት። እንቲ በስብስ ምን ለበለይ ወትበገሲ እግል ንድር። ያ ረቢ እንተ ሌከ ኖስከ ሳዕደን። አሚን ኢንሻአላህ። አያ ነድር። ሀይ ወድር፣ ብስምላህ በል። ብስምላህ። ተወከልና ዐለላህ። ላ ሐውለ ወላ ቁወተ ኢላ ቢላህ። ያ ረቢ ሰፈር ሰላም ደይግና። ሰፈር ፋጥና ወአባ። ብስምላህ። አያ ናዕደል። ሽርክ። ትዳረ ሰብሩ፣ እተ አፎ ባብ አዳም ርአ ህሌኩ። እስክ ለአዳም ይአታ፣ ግን እተ ኢኮን። እት ሐው አነ ፈርህ ህሌኩ። ለእለ ወዴነ እንደ ወዴነ ቤት ንእተ። እንቲ ወለት ትፈርህ ህሌኪ። እሞ እቡ ዴነ ብራቀ ዴንተ እኮ ተመሽክ እንበል ዲቦም ቱ። ወለት ሕነ መአብዴናሃ፣ እኪት ርሕነ ርኤና። በዲር ዲብ ህዳዩ አዘ ዲብ ሓዚሃ ግርፈት ገብአና። ህተ ጎማታ በዲር ቀደምና ባትከት ዐለት። አማንኪቱ። አነ ምን ለትአከ ጀሪመት ምግል ኢተሐዴኪ። ዕቄ በዲብ ልብሉኒ ምን እዴ ይመልጨት። ኸላስ፣ ኸላስ ኢትሕረቂ። ኸላስ ንትጸበር። አቤ፣ አነ ኖስ እንትግ እክቸ እንደ ኢኮኒ፣ ኩሉ ርእሱ ወይዕርኮ። ድርት ዲብ ደብዓት ሜዲ እንተ አነ ቤቱ ይመጠኮ። ከላስ አደምኮ ምኑ። አባይነ ዲብ ደብዓት ልትሜ። ወድርት ሕቼሄ፣ እንሻላህ ፈጅር እንረክባ። እንሻላህ ፈጅር ረቢ ጀማዕ ዲብ። ስምዒኒ ገስለኪ። ፈጅር አስበሕ ክንቅነጽ ቱ። ወንታሕኮ ክነ ውስዋስ ገብእ እቸ ሌኪ፣ ኩሉ ርእሰ አስበሕ ኢትቅነጽኩ። ህግያከ አስነሓወ፣ አናቱ ለውስዋስ ገብእ ሌኮ። አነ ላቱ ምን አሰርከ ሐራም እቼ ተግሊ እትረፍ። ልጋመ ኢኮን። ተሐገስ፣ ተሐገስ። ወሹም። መርሐባ። ሰኑ ማስያም። ማስያም ያ። ኮምሴኩም። ድራር ጋብለ ድራር ንደረር ወፈጅር ማስ አብ ወሐነ ንዓርፍ። ላቱ። አይዋ። በርከት፣ በርከት። መርሐባ። ትርት ወለች ወዴኮ ክገብእ ጋቆ ክጠምጠም ለጎለዘት ወምስልኪ ለከም ጊኒ ትርት ትትላ ተረፍ ምስልኩም ለበደው ሄሳቸ። ከላስ ክሚ ወለትከ ወዓበይኩ ጥልማ በልኪኒ። ፋጥማ፣ ዳዓው ደይግል ሕግዲ። ሐኮ ደየና እግላ ምን ክል ባለ ግትት ነጄት። ተላ ከየት ሐኮ ሐሳብነ ሰኒ ይኮን። እግልና ልግባእ እግላ፣ ረቢ ለካትባቱ ለትገብእ እንደ አመንኪ እት ረቢኪ ዳይ፣ ወአልሐምዱሊላህ በሊ። ወተ ድራር ግለም ትክሕልቢ። ድራር ይሐዛ ዓመተ ቤት ምን ድኩን ኖስ ክትደረሪ። ይፋልክ ሕልቢ። አነ ደረርኮ። እብ ከአርክብ ዕለት እንተ ደባይታክ ትትመየ። ንየት ለቢያና ወለቸ እንደ ይረገብኩ ንየት ነብረ ለብቻ ዓመት። ሱብሓነላህ። ፈጀር ሰብ ገውሃ ህሌነ ማለት። ከፋ ግተቅደሪ ትነብረ እንደ ይትፈልግ። ሀዘብ ለከለይ ካበት። ካላስ አነ ሐሊብ ተሳቲ ለትከእሉ ግልግናት። አዋልድ መጣክን አልሐምዱሊላህ። አዳም ብክን ሸውቆል ሀላ። አዳም እንድርት ከፌና ንዕና ምጣነ ሕልባጀ። ሐታ ለው ዴክን ሐታ ለው። አነ ምጣነ አልሐምዱሊላህ። ያ ረቢ እንተ ሰኩር ሐሳብ ከለይኩም። ወ ሻባይ። ሻባይ ንዓየ ለይከን አባይን የለይኮ። ንዓ ሻባይ ንዓ በለሊት ወናብ ረቢ ማጥል ይኮን ዓም ስልካ ግልት መየ። ሓውላዩ ኣይጌዘ። ሓሳብካ ሻባይ ዳ ተንጎጌን ንዓምጣ። በይን የለ ይኮን ዓምጣ ንዓ። ሙሳ። ወቻባይ፣ ወቻባይ። ቃውካ ኣለኮ። እንታይ ኮን ምስለ እምየ ተስዕቸ ይዓልካ። መሓዝ፣ መሓዝ እቱ ሓበልብየኩም ይበተኩም። በል እከ በል። እያ። ንጅና ኣናጎቱ በኑ ንታገል፣ ኣማኑ ትገብእ በኑ ኣለ ትብል። እስከ ውን ቁሩብ እዩ። ኣይዋ፣ መጣካ ንዓይ በና። ንዓበላ። ንዓበላ፣ በይነ ለዩ፣ ንዓበላ ገስ። ሃንካ፣ ኣወል ሓሊብ ስተ። ኣዋል፣ እትክን ይረከብክናሃ፣ ገለ ከበራ ይደልየክን። እዚ ለዓርፈ ገልከ ዘይኮ መጠያ፣ ዓርፋ ንትካበረን ታነ። ሓዋ፣ እዚ ምስል ወሹም ብክን ንትሃጋን። እንትን ተበደልብክን። ረቢ ሕትክን ልጅማትክን ገዳምኪ። መቶ። ለምዕላና ሚ ሓድገክም ይገይዝ ወይ በዴ። ኩሉ ሰበብ የት ሓሳብ ክሳምሒ። ላ፣ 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 ሕልቢ። እንቱ ወላ ሓተ ይወደክ። ድርስ ሕትክምን በዲራ ይነገ። እምበል ግትጭላቅ እነተበለ ከተክ ገዳምኪ። እዚ ሃይማኖት ኣብቼ። እንትን ትደፍአት ታርፋት እየለክን ኢትብዳያ። ምስል እንደገና ደዓኒ ደላ። ወምስል ንሕዘ ያበና ብቻ። ረቢ ልጅማት ኢንሻአላህ። ክርን ኣዳም እሰምዕ ለይኮን። ናቱ ለእርድ ናግህ ለይ ይመስለኒ። ኣዳም ከብረቦ ምሴነ። ሻፈ፣ ሻፈ፣ ሽፈክ። ሬኪ። ትያለካ፣ ሎኣ ሳት ራያ ተሓትሊ። ተጋድም ክትሓየል ይትል ሳት ራያ። እለ በስ ናይ ሰብ ንዋይ ገብእ። እግልሚ ሔዝየት ላሊ እሳት ይወድ። እሻረት ተማን ርአው ምን ረይ። ሔዝየት ናቶም ሰብ ንዋይ ምዳል ዲቦም ህሌካ። ሀየ ነምን እላ ካም በስ አጊድ ንሳነ ነይስ ናቅብል። ደሓን፣ እዚ ትረይ ምእትነ እንዲኮኒ፣ እብቲ ሓቲት እንደነሳእና፣ ጠዋሊ ፈጅር መጦር መዲነት ግን ነብጻሕ ኣለተን። ወናይ ምሰ መዲነት ክንኤር። እግልሚ አባንኪት እሉ ምድር እሊ ርኤ ከሰበት ቅሩቦም ቱ፣ እግል ልሕዘው ዲቡ። አነ መአመርኮ፣ ክናትና አንኮልል፣ ዲብ ርእሶም ጊን ትከረ ፈረህኮ። አብሽር ክድር፣ ኢትፍሪ፣ እሊ እግል ይእዝመምን። አሽቃልየቱ፣ እሊ ግያስ ላሊ፣ መትሓብዖት፣ አቲ፣ ፈጊር፣ እሊ ተአትበስሑኪ፣ ራይሐክድ የበስ። ዘምን ብሊታት ይትሻቀሊ። አብሽርኪ፣ አብሽርኪ፣ እስከ ብኡ ማለት እኔ ከሰንተ ዝምስል። ያ፣ ምን ኣትቃምተኑ ለካ? ሆይ፣ ትበልዕ ትብል ነበርካ። ኣትቃምተካ ኢለካ ኣነ። ሕና እስክ እምካ ገልከ ነብረት ወደይ። ኣነ ወብዮ ዝቡይ ስፍርያም ኣነ ተማም ጠገብና። እምየ ምንተ ኢለተከሚ? ላ መስኪኖት። እምከ ምግል ትበል። እባ ርሃቅ ኣቤከ ልርእያ። ያኸ ኢለ ጣበጥ ወለ ጣለቃዊ ዲበ። ኣስክ ምስልከ ይግስኮት የለተን እገሬ ጣበጣት። ዋና ኢትጊስ ምስል ፈጅር ኣስበሕ ኖስ የመጢ። ኣው ሻባይ ወኣና ወድርት ክሊና ነትዓወት ከምስል ቤት ነአተብ የለ። ኣላ ሙሳ። እግል ምስ እተ ይበዓል ከመስኪነት እሚ። ሻባይ ሲት እንደ ይረክበ ቤት ክም ያቀብል ምሽ ተእምር። ድሓን ትድሓን። ዱር ወረን ሓዳን ደዓና ኣድሓ ሽቡብ ነብለ ዲ ምግብ ከነቀብል። ኣዛ ስምዓኒ። ኣነ እቲ ምግብ ያቀብል ወደንጎበ ይትወለም። ሰማዕኒ ለከ፣ ኣነ ገያ ሓቴት። ቆልዮ ኡሩቱ። እሊ ሰብ ኖሶም ይተሓሰረው እብለካ ኣለኮ። ሃ? ኣነ ናኪን እሲቸ እንደ ኣብዴኮ፣ እት ቤት ግርስ ከብ ተሓዘኒ ለከ? እየ። ክምካ ዋልዴትካ ምትግባእ። እብ ሰበብካ ሕማም ንሕማማ እግል ልርካበት ሐደ ለኢካ። ንሐደ እንደ ውዕል አምዐና፣ እንገይሳ ወእንጋንሐ ወሐሬታነ መንገ ንሕዴት እምበለ ከመን ጀዲድ እንገይስ ምነ። አሃ፣ እለ ሙ ዲበ። ያ ሙሳ፣ እለ ህግያለ ካልእ ዶል ኢትትገመይ። ሰማዕኒ ለከ? አዋዕካ፣ እግል ነፍስካ ሐኮ መትሐስብ፣ ተሐዘ እተቀካ፣ እለ ህግያለ ኢትትገመይ። እለ ህግያለ ደገምከ ምን ገብእ አነ ወእንተ ክልኤ ገበይ እግል ንናሰእ ቱ። ኸላስ፣ ኸላስ። ይደግመ ትርግዝ ውደ ወነብራከ ብላ። ይትገሰብ ለከ ለኩ። እለ ህግያለ ኩሉ ኩሉ ደግመ ወለ ይደግመ ምን እለን ክልኤ ሐቴ ሕረ በስ። እሄ እያ። ሻባይ። አነ ንኡሽ መን ሐሬከ ሸርጣኒ። መልህያም ሕና ወምስል ዐብያም ሕና። ወዋልደይትከ ከፎ ናቅሰና እብለከ ወእድጋሙ ምስልከ ሌኮ። ሰምዐኒ ሌከ? ሐራ አስቡሕ ምድር ከርከር ዲብ ወዴ። እትለ አካን ምን ማጣነ ሄነ። ምትወዴ። ሐራ እንተብህ እግል አካንመ ሐቴ። መርገም ናይ ዋልዴን ህዬ እት ምድር ይሐድገከ ወሰማ። በስ። ያ እንተ። ኩሉ ኩሉ ናጊ ህሌከ ዮም እተ በስ። የም አለቡ መታክል እረትከ ሌኮ። ለእግለ ወደ ኖሽ አምረ ሌኮ። በስ እንተ ተሓገለኒ። ሪመኒ በስ። ኸላስ አቅብል ሼጣን ነዓወስከ ነብራከ ብላዕ ወቡንከ ስቴ። ወደራ እንተ ትልከሃ እበ ገንጊስቱ። ላኪን ያ ሻባ ሐተ ካን እንተብህ እግላ። አነ መልሀይከ ደአነ አሰርከ ከርከር ወዴ። ላሊ ወአምዕል እት መዲነት ወእት ብሩር። ሐተ ምን ይሰምዐኒ ሻባይ። ወኢተሕተርመኒ። ሓለት አለ። ዝባጥ እየብለከ ሌኮ። ገለድ እተዬ እለ ህግያለ ክም ይደግመ። እሱ ህግያ ዲበ ገለድ ዳበጠከ ሌኮ። ለእምከ ገናሕተ ወለከ ለህግያ በከመና ወኬን። እምበላ ምን ህሌት ተጥብሰና ነው እንተ? ሀ? እምበላ ምን ህሌት ተጥብሰና ነው እንተ? ድረት እንደ ይንረክብ ቤት ናቅብል ትብለኒ ህሌከ? ሐውለ፣ ሃንከ ኸላስ፣ ገለድ ዘባጥኮ ከራይ ሐዲ። ድረ። ሻፋ ብጣዕሚ። እንጂ ደሓን። ጥዑይ ከረም ሰምዕ ኣለኩ። ነጠላይ። ኣሃ፣ እለ ሐሽልቱ። ላሊ በዲሩ ጭጭ ልብል። ሐሽልማ ገለ እንደ ይልርአ ሳክት ይዋጭጭኒ። ሓንቱ፣ ሐሽል በዲሩ ግዴላይ ረክበ ምን ገብር ኮት ልብልከ ጽርሓት ወደለትነ። ልብኪ ይቴብር። አርሄ፣ አቡከ ምን ሐሽል ፈሪሆ ገብአ፣ ሕክነ ጻብጠ ወይ ጌሰ። ሻፋ ሆይ፣ ዮም ላተ ገለ ጋብህ ሌከ። ዲብ እዴሆም ግተአብርደናቱ። ገበይ ደሐን ሖል ጊሰ ልብለ ድሪ። ገበይ ደሐን ተለላ ጻበጥ ብከ ሌኮ። ተአፈሪ ሐበት ልብኪ። በዲሮም አሳርነ ሐቆማት በገሰው ረያም ኢልብሎ ወቅርበት። ኩሉ ለአርድ ኢልብጽሕዎ እፈርህ ሌኮ። ደሐን ተአብሽርኪ። እንቲ በስ ምን መትሀርጋት ደሐን። አያም እሊ ትዕበት ህሌኪ። ዕንቴታትኪ መቃሒት ገብአየ ድሪ። ኢትትሀርገቲ። ሐር እሊ ምድር ትርእየ ህሌኪ። ዕጨዩ፣ ሰዕሩ ወእመኑ በስ እግል ኢትትዐንቀፊ ድሪ። እግል ኢትትዐንቀፊ ድሪ። ሕሳብኪ ውዴ። እንትና ወዳእኪ ኢኮኒ፣ እናመ ቀናጽኪ ርዩሕ ህሌኮ። የቡይ፣ ምን ዮም ሐር ህርጋታት መጽእ እንተ ቴልካ ትትሃገሌካ። ገድም አነ ወስካብ ክልኤ ገበይ ተኣቴና። ረቢ ድያ ድሕድ ልጅምዓና በል። ደሐን ትድርብ። እብ እጃዘት ረቢ እግል ንስከብ ወእግል ንፍዛዕ ቱ። እምበር ረቢ እግል ነእርደ እነ ቤናቱ ክሉ እሉ ነዐንኮልል ህሌነ። ሐታ አምዕል ምነ ረቢ ቤለየ አምዕሎታት ቤትነ እንደ እቴነ፣ ዳርነ እንደ ፈንቴነ፣ እግል ዲመ ደማይን ስካብ ወመስኩበት እግል ንግበእ ቱ። ቅርብት ህሌት እላ ምድር። ረቢ ለይበላ። ምን አፉካ ተአፍ ረቢ። አምዕል ዋልዴና ናደሐርናሃ ለቤትና ነአትያ፣ ሚ ሀብከነ እግል ኒበሎ፣ እምበል ገድነ ወብሶትነ። ልግለ እምብል አለብነ። ህታመ ረያም ይህሌት ድሪ። አነ ወእንቲ አልባብነ ሐታ ሐቆ ገብአ ከፎ እለቡ። ረቢ ምስልነ ሌጠ እቶ ምስል። ቅሩብ እሊ። ቅሩብ ሰኔት ሌጠ እሊ። ሀያ ነደን ይጊስ። ራሕከ። እብ ክታብ ረቢ ወእስም ረቢ። አነ ሙሰ አነ። ያ እንተ። እምካተ ኢንሻለ ይገንሐካ እንደ ኢኮ እምየ ኢኮን። ሰምዐኒ ሌከ? ሐተ ካን ላኪን አምረ። ፈጅር አሰር ፈጅር ስራጥ አልሙስተቂም ትትከርዐከ ምን ገብእ፣ ለአቲሃ ጀነትከ ዲብ ኢገረክ ማለ ተአከድ ምነ በስ። ስምዐኒ፣ እለ ቃብየ ህሌኮ። እምየ ኖሸ በዐውቶ ወነስር መጸክዋ ምን ገብእ ኖሰ ክትትራሕ ህዬት። ወሐሬ ኔት እንደ ተዓወትከ መጸክዋ ምን ገብእ ኖሸት ብርከ ወትብስወተ እግል ሰዐማቱ። ወእግል ትፍራሕ ወእግል ትትራሕ ህዬት። ዋልደይተ ኢኮ። ደሐን ደሐን። ረቢ አማን ሊደየ። ሕልም እንደ ገብአት ከደም ብራቆ ኢልትረፈረው ካነ። አሃ። ሰዓትና ትቃርሕ ነው። ወቡና ፋልሐት ምን ህሌት። አደ ቡን ፋልሐት ህሌት ከንቴባይ። ደዓ ደግለ፣ ደዓ። ስምዐኒ። መርዓቼ እንደ አብዴኮ ስገደ ከንቴባይ ትብለኒ ሌከ። ወላሂ ወብላሂ ድርት እንደ ኢረከብኮ እሊ ሽፍር አቴኩሁመ ኢትስመዕ። አነ ለህግየ ለእግል እብል ክለ ወድያ። ወትበገስኮ ምን ገብእ ወላ ሸይጣን ይበልሰኒ። መርዓቼ ወፈታይቼ እብ ድያም ለህለው፣ እሎም ሰብ ለመርዓቼ ወፈታይቼ እብ ድያም ለህለው፣ እብሊ ሰይፍ አፍርንጂተ አምር ለከ፣ አስክ ደቶም ይባተኮም ገብእ ትርኤኒ። ያ ሻባይ ኸለጥ አሌከ፣ ሻባይ። ሻባይ ኸለጥ አሌከ። ደም እብ ደም ኢሰክብ። ሰምዐኒ ሌከ? ደም እብ ቃኑን ወእብ አትሓላይ ወእብ ረዳ ወእብ ጎማት ከልስ። ሰምዐ ሌከ? እንዲኮ ደም ነሃኢየን ጠሪገት ኢኮ ግተአመረ። በስ። መፋሀመት ቤልከኒ? እሊ ሰብ መፋሀመት ለአምር ከም እትፋሀሞም አነ? እግል ዐቅድ ዱልያም እት ሕነ ሀሌከ። መርዓት ኢሰርቃወ ወይ አብደዋ ምኒነ? እንተ ምትትሃገ ሌከ? እሊ ሰብ ቃኑን ቶም ከእግል ቃኑን ንትባጠሮ ወእግል ቃኑን ንትፋሀሞም? ያኸ ከከልጣኔን ሰበት ለውቲ ቃኑን ለሀለ ሰምዐኒ ሌከ? ህቶም ሐኮመ ካልጣም ህለው ቃኑን ምስልነ በጠር ወግነ ድፋዕ ገብእ። ምን ገብእ ሌከ? እስኪ ዘምኒነ። ኢገብእ ኢትትሃጌ። እሊ ሰብ ደም ለሐዘለ ወደም ለሐዛ ደም ካፍሉ።